ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ତ ଏଟା ଆମେ ଆଜ୍ ଫାର୍ମ ବୁଲି ଆସିଛୁ। ତ ଏଠେ ଆମେ ଦେଖୁଛୁ କୋଉ କୋଉ ସବୁ ଫଳ ଅଛି। ତ ଏଠେ ଆମେ ଫାଷ୍ଟ ଦେଖିଲୁ ଆମ୍ବ ଅଛି। ତ ଆମ୍ବକୁ କେମିତିକା ତୋଳା ଯିବ, ସେଥିପାଇଁ ପ୍ଲାନିଂ। ତ ଏଟା ଆମର ଉମା ବାବୁ ଗଛକୁ ଚଢ଼ିଛନ୍ ଆମ୍ବ ତୋଳବା ପାଇଁ। ଏଟା ଯାଉଛନ୍, ଦେଖୁନ୍ କେନ୍ତା ଉପରକୁ ଯାଉଛନ୍, ଗଛ ଉପରକୁ ଆମ୍ବ ତୋଳବା ପାଇଁ। ଯାଉଛନ୍, ଯାଉଛେ। ଇଟା ବର୍ଷା ଦିନେ ଫଳିଥିବା ଆମ୍, ଖରା ଦିନର ନୁହେଁ ସେ, ଏଟା ବର୍ଷା ଦିନେ ଆମ୍ ଫଳିଛେ। ତ ଏଟା ସେ ଟିକେ ଦେଖୁନ୍ ଏଡ଼େ। ଗଛ ଉପରକୁ ଚଢ଼ା ଚାଲିଛି। ଗଛ ଉପରକୁ ଚଢ଼ବା ପରେ ଆମଟାକୁ ତୋଳା ଯିବ। ବାବୁ ଆମର ତଳେ ବ୍ୟାଗ ଧରିକି ବସିଛନ୍, ଛିଡ଼ା ହେଇଛନ୍, କେନ୍ତା ଆମ୍ ନିଆଯିବ ତୁଲଲା ପରେ। କୁ ପହଞ୍ଚିକିରି ଆମ୍ ତୁଳା ଗଲା। ଏଟା ତାର ସାଇଜ୍, ଆମ୍ ଦେଖବାକୁ ଏନ୍ତା ପୁରା ଲାଲ ଟହ ଟହ। ଏବଂ ଏଟା ଗୁଟେ ଭେରାଇଟିର ଆମ୍, ଏଟା ମଧ୍ୟ ବି ତୁଳା। ଆମ୍ ତୋଳି ସାରିଲା ପରେ କେତେ ଆମ୍ ତୋଳିଛୁ ଦେଖୁନ୍। କାଣା କାଣା ଅଛେ ବେଗ୍‌ରେ ସବୁ? ଇଥି ଅଛେ ଆମ୍ବ, ହଁ, ଲେମ୍ବୁ, ହଁ, ଇଟା କରମଙ୍ଗା। ଆଚ୍ଛା। ଯେନ୍ଟା ଦେଶୀ। ହଁ। ଇଟା କାଣା କହେସ କି ଉମାକାନ୍ତ? ଅର୍ଗାନିକ୍। ଅର୍ଗାନିକ୍ ପଦ୍ଧତିରେ ସବୁ, ହଁ, ନ୍ୟାଚୁରାଲ ଅର୍ଗାନିକ୍ ପଦ୍ଧତିରେ ସବୁ ପ୍ରଡକ୍ସନ କରାହଉଛେ ଇଟା ବଗିଚାରେ। ଇଟା କେନୁ କରାହଉଛେ? ଆଜ୍ଞା, ଆସୁନ୍ ଟିକେ ବତଉନ୍ ଆପଣଙ୍କର ଜାଗାଟା ନା। ଜାଗାର ନା, ଡିଟେଲ୍ସ। ଆସୁନ୍। କେନୁ ଆନଲେ, କେନ୍ତା ହିସାବରେ ଆପଣଙ୍କୁ ଇ ଜ୍ଞାନ କିଏ ଦେଲା, କେନ୍ ହିସାବରେ ଆପଣ ପ୍ରେରଣା ଆମର ଇଟା ଚଢ଼ିବଟାରେ ହଉଛେ। ହଁ। ଚଢ଼ିବଟାରେ ଇଟା ସବୁ ପିଓର ଅର୍ଗାନିକ୍ ନ୍ୟାଚୁରାଲ। ଆଚ୍ଛା। କେନ୍ସିଟା ଇଏ କରା ନିହି। ହଁ। ତାର ତାର ଇଟା ସବୁ ହେବା। ଆଉ ତାର ହିସାବେ ଝଡ଼ବା, ତାର ହିସାବେ ପଡ଼ବା। ଆଚ୍ଛା। ହଁ। ଇଟା ଇହାନି ଆମର ଇଟା ସେପ୍ଟେମ୍ବର ମାସେ। ହଁ, ଇହାଦେ ଇଟା ଦୁଇଟା ସିଜନରେ ହେସି। ହଁ। ଆମ୍ ସିଜନରେ ବି ଘିଆ ହେବା ଆଉ ବିନା ସିଜନରେ ବି ଘିଆ ହେବା। ଆଚ୍ଛା। ଇଟା ଦେଖୁଥିବେ ତାର ନ୍ୟାଚୁରାଲ କଲର। ସୁନ୍ଦର ଦିଶୁଛେ, କେତେ ବଢ଼ିଆ। ବହୁତ ବଢ଼ିଆ। ଠିକ୍, thank you. ଧନ୍ୟବାଦ।